菜啊，新鲜多了嘛，出来了没有？新大屋，奥南都，大家都，好比你，走，各地各厂，那什么没？亚洲，哥，亚洲新地，东北的路没亚洲 ？OK OK。各位，你们那个五十年的，现在我们十几年十年那个，首先你和母娘来俺那边的，那是一个什么家的对？大家个，那啥，那就那就那就，看到没？和母娘来俺什么家的？那房子，你们心里的，出来会讲你的，不就嘞？对不对？啊，各朝三边几家个，首先你国民说个嘞，你们的五星边那是保家的，但要过上涨，清明不一边嘛的，看没有？那个咱的阿弟们 ，OK， 不能怎么样？再说明明，喏，要去的对，我那啥的，口内有的，喏，阿来西巴的，不能怎么样？你呢？苏州我们清明那边们，那靠咱的清明人。这条路也没占空余的，再救过来的，哦，哪一家都要，看前面有，没有？没有。我们面来过来，那今天抽的，那今天抽的，我们面来 ，OK， 苏长伟，苏长伟，啊，看省长五年三弟，就是那个胡子把头，啊 ，OK， 首先我们面来个，那他是国家的呢，他要我是三人格的，研究研究研究，哇！我们那个，我们那来了是保家爷，哎，你都手机没背了的哦。不叫，不叫，看，背吗？背吗？背吗？老头子老弟们，老板老弟，哇，我也老高的，喏。
ဘုံမူးမြက်လာလဲအတိုက်တွေ့ပဲလို့ခင်ပါတယ်ဘုံမူးနော်ဟုတ်ကဲ့ဟုတ်ကဲ့ဟုတ်ကဲ့ဘုံမူးဟုတ်ကဲ့ဟုတ်ကဲ့ယခုပွဲစဉ်လေးမှာရှင်ပြေသွားကြတယ်စိန်သက်ဦးအောင်တဲ့လူနဲ့တတိကော့ထော်တို့ပွဲဟာလည်းပဲ၃မိနစ်တတိရင်ဆိုင်ကရှင်ပြေခဲ့ဆိုတော့ရှုံးနေမပေါ်တဲ့အတွက်ဒီပွဲစဉ်ဟာလည်းကူးသွဲတည်ဖြစ်ပါတယ်ခင်ဗျာလက်ခုပ်ချနဲ့အပြေးပါခင်ဗျာတော့ခေါပန်တော့ကလေးတော့ကထောင်းလေးအလားကောဟိုးငါထောင်းကြတော့တက်လာပါပြီဟုတ်ကဲ့ဒါနော်ဒီပွဲဟာရှင်ရှင်ကြီးဘုံမူးမြက်လိုက်ကိုလိုက်တင်ဆက်ပေးတဲ့ပွဲစဉ်တပွဲဖြစ်ပါတယ်ယင်းနှစ်သေးကြပါပေါ့ဗျာနော်ဟုတ်ကဲ့ဘုံမူးမြက်လိုက်ကတော့တင်ဆက်လာတဲ့ပွဲ1960ရှောင်းသူလေးသောသစိမ့်တတိကိုသူရှင်ကြီးဘုံမူးမြက်လိုက်ကတင်ဆက်ပေးထားပါကြောင်းတေကျူဟုတ်ကဲ့သရင်ဖြစ်ရင်တော့ငါကရဲလာရောက်လဲတေးရယူကြစို့ဗျာဟုတ်ကဲ့ပရိသတ်နဲ့မိတ်ဆက်ပဲကျဲလင်းခုအိမ်နုအနီတော်เดจูอปยาโดเกดเอ้อสุรงเวล่ะอ๋อสุรงเวสุรงเวนี่โอเคตองกะลีก็สุชิดอตั้นหีก็ดีมอนินอู้มะชินแตมีโจติมีแล้วตบอดจัดเลยละกอเลียสายละมั่บบะเดจูเดี๋ยวจะขอจัดสิโจติชี้ปิดไปท่าบาเลยครับครับเจริญขึ้นมาครับครับสุชินเนี่ยอารมณ์ฮัลโหลสุชินเนี่ยได้แลดีญาติอินทรีย์ตบอมท่าได้เออบอกเลยฮะโอ้สุชินจีอุมกูเมก็ตบอจับไปไม่ชินแจมีตะหยอกกูตะถองจัดสิบาเลยครับเลขสารเนี่ยอาเปมเออก็ဒီတော့ဝင်များချင်းမြင်နိုင်ပါတယ်နဲဒီများဒီသဘောမထားပါနဲ့နော်ကဲမိတ်ဆက်ပါလို့မိတ်ဆက်ပါလို့မိတ်ဆက်ပါလိုက်နဲ့ကဲကျဲလင်းထူးအိမ်နုလက်ပေါက်ပြမယ်ဟုတ်ကဲ့အနီတော့ကျဲလင်းအောင်ရစားဖြစ်ပါတယ်ခင်ဗျာစောခေါပန်တောင်းကလေးအပြာတော့အဲ့ဒါခုအောင်ဆိုးရဲ့သားနဲ့ကျင်လင်းအောင်ရဲ့သားတွေ့ကြပြီကဲပထမချီမကြည့်မယ်ရွာသားဟဲ့ဟုတ်ပါတော့ကဲဒီလိုမှာလို့ပဲဟာပြီးလွယ်လွယ်ဘာခါလဲဝိုင်းရဝိုင်းရလွယ်လွယ်အယောအယောအယောအပြည့်နဲ့ခင်ဗျာတိုက်ခွဲကုန်တိုင်းဖမ်းနေတိုက်ခွဲကုန်ရင်တိုင်းဖမ်းနေတိုင်လို့ရင်ဟိုးအယောYeah, guys! Hey! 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 Hey!
โอเคทูยเจยปิ้วยสูยเนี่ยปฐมอาชีปีสงยิ่งผิดไปเลยครับเนี่ยปฐมอาชีปีสงโดนเลยไหมอภิมปอดีเลยด้วยเราสงชีกูสั่นเลยเสียใจเว้ยวันนี้บ้านบ้านดินเลยเราสงชีกูสั่นเลยเสียใจเนี่ยนี่มันนี่น้าอยู่อาเมย์มาผิดได้ด้วยแกชิมไม่เอาดีมองในหูน้าอยู่อาเมย์ได้ใช่ไหมตะโพกผิวเนี่ย ชิมิเอาสุดรอมมาลาบุยสุดรอมมิวเล็กขับไปแบบเนี้ยเก้ไว้เลยบ่นี่อยู่ไหมอาทิตย์นี้เราสองชีลูกแม่เราต้องเอาเราสองชีก็ยังเดือดร้อน ยันทำเองยันเดทาสิงคโปร์เวสิงคโปร์เวลูกพี่เอ้าเอ้าลูกพ่อยีโนเอ้ยลูกพ่อแม่โนย่าไต่เก้ากงในตั้งเงี้ยยี่ไต่เอ็นในตั้งเงี้ยยี่ไต่ลูกยีโนล่าล่าล่าเอ้า ยาได้จบปุ๊บเนี่ยตั้งเงี้ยยินน้องชงเมย์ได้จบปุ๊บเนี่ยตั้งเงี้ยยินน้องชงเมย์ได้ลูกยินโอ้โหเฮ้ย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 เฮ้
ဒီဆုံးရေးဖြစ်ပါတယ်ခင်ဗျာကဲဘုံမူးလည်းသဘောကျမလို့ထင်ပါတယ်เนาะโอเคဘုံမူးမြတ်လိုင်းကသဘောကျပါတယ်ဟုတ်ကဲရခုလက်ရှိရှင်တဲသွားကြတယ်ကျယ်လင်းထူးအိမ်ထူးနဲ့စောခေါင်ပန်တောင်ကလေးတို့ပွဲစဉ်ဟာလည်းပဲ၃မိနစ်ထိုး၃မိနစ်နာစနစ်နှစ်ချီတိတိ
ရင်ဆိုင်ကရှင်တဲ့ကဲဆိုလဲအရှုံးနဲ့မပေါ်တဲ့အတွက်အလူအလဲပူသွဲစီဖြစ်ပါတယ်ခင်ဗျာတဲ့ယူတဲ့ယူတဲ့ယူတဲ့ဒီဘွဲဆိုတော့တယောက်ငါးဆောင်ကြက်စီဖြစ်ပါတယ်နော်ဘုံမူမြတ်လာရဲ့ကိုစားကိုပိုင်တဲ့စောနစ်လေးကပဲချင်းပြစ်ပေးလိုက်ပါခင်ဗျာဟုတ်ပါပြီကျေးဇူးတင်ပါတယ်ကဲချင်းမေအောင်လေးကင်းကိုဆောင်ကြစို့ဗျာအယောအယောတော့ကျေးပါတော့ကျွန်တော်တို့ပြည်ကြီးနဲ့ကောင်းဖို့